ክርን ሰእዮብ። እላ ክርንኩም ክርን ሰእዮብ ታ። ክርንኩም ክርን ሰእዮብ ተለፍዝዮን አሰና፣ በአረብሳት፣ ባደር 4፣ 26 ኢስት፣ ፍሪኮንሲ 12054 ቬርቲካል፣ ሲምቦል ሬት 27500፣ ጅምዐት ወሰንበት ንኢሽ ለትትቀደም እት ገብእ፣ እብ ሸበከት ኢንተርኔትመ እግል ትታብዑ ወለትቀድሮ ሕር ራድዮ ቱ። ሰላም ዐለይኩም ሐይሳም መተንስያትና፣ ዮም 25 ፌብራይር ሰነት 2022 ጅምዐት ቱ። ከና ዮም ክርን ሰእዮብ ግናምበት አክባር እግል ቀረግልኩም ክሰልፍ አርእስ አክባር። እት ፍንጌ ቅዋት ትግራይ ወፍንቲት ቅወት አቅሊም ዐፈር ሐርብ ገብእ ዲቡ ለሀለ ደዋይሕ እቱ፣ ሐምስ ኤረትርይን ላጅኢን ክም ቀተለው መነዘመት ምጅልስ ቅራን ሐበረት እት ልብል ሬድዮ ሪና አከደ። ቅዋት በሐር ኢጣልያ እተ ሐልፈየ አምዔላት ሐድ 600 ላጅኢን ምን ብቆት ተሪቅ ክም አድሐነዎም ወሳይል እዕላም ሐበረየ። ዳቤ ርእስ አክባር ሰመ ጸንሐኩም፣ ተፋሲሉ ልተላሌ እግልኩም። እት ፍንጌ ቅዋት ትግራይ ወፍንቲት ቅወት አቅሊም ዐፈር ሐርብ ገብእ ዲቡ ለሀላ ደዋይሕ እቱ፣ ሐምስ ኤረትርይን ላጅኢን ክም ቀተለው መነዘመት ምጅልስ ቅራን ሐበረት እት ልብል ሬድዮ ሪና አከደ። እሊ እተ ዲብ አቶብያ አቅሊም ዐፈር ለሀላ መዐስከር ላጅኢን፣ እት ዮም 3 ፈብራይር ለገብአ ዘብጥ ሐምስ ኤረትርይን ላጅኢን ክም ቀተለው እቱ፣ ውቅልት መፈወድየት ላጅኢን መነዘመት ምጅልስ ቅራን አትአመረት። እሎም እስክ እላ ሀውየቶም ለኢተአመረት መሰልሒን እት መዐስከር ቦርሐሌ እንዴ አተው፣ ብዝሓት አንሳት ክም አቅጠጠፈው ወሙምተለካት ክም ዘምተው ለእድንያይት መነዘመት እባ ምን ላጅኢን ለረክበት ሐብሬ አከደት። ዩኤንኤችሲአር እት ዮም 18 ፈብራይር እተ አፍገረቱ ሸሬሕ፣ ምስል ሕኩመት አቶብያ እንዴ ተዓወነት እተ መዐስከር ለህለው ኤረትርይን ላጅኢን ሰዳይት እንሳንየት እግል ትብጽሖም ጅህድ ወዴ ክም ህሌት አፍሀመት። እት አቅሊም ዐፈር እት ፍንጌ ቅዋት ትግራይ ወፍንቲት ቅወት አቅሊም ዐፈር ለሐርብ እስክ እላ ባርድ ክም ይሀላ ልትአመር። ቅዋት በሐር ኢጣልያ እተ ሐልፈየ አምዔላት ሐድ 600 ላጅኢን ምን ብቆት ተሪቅ ክም አድሐነዎም ወሳይል እዕላም ሐበረየ። እሎም ምዋጥኒን ለትፈናተየ ድወል ላቶም ላጅኢን፣ 59 አግሩዝ ክም ህለው እቶም፣ ወለበዝሐው ምነ አግሩዝ ሬፍዓይ ክም ዐለዎም በዐል ንሳል ቅዋት በሐር ኢጣልያ ሐበረ። እትሊ ወልውል ውዝላም ለትሓበረት እቱ እኪት ሓለት ጀው፣ ለላጅኢን ሳፍሮ እበን ለዐለው ጅላብ ነኣይሽ እንዴ ሳበረያ፣ ለላጅኢን ብቆት ሻበቶም ክም ዐለት ተአመረ። ምን እሎም ኩሎም ዎሮት ሀውየቱ ለኢተአመረት ላጅእ ክምሰል ሞተ ቅዋት በሐር ኢጣልያ ሕብርት ህሌት። ሐይሳም መተንስየትነ እግል ዮም ዱሉይ ለዐለ አክባር ዲብላ ታምም ሀላ። ምስል ክርን ሰእዮብ ትልሌኩም ሐይሳም መተንስየትነ ዮም ክልኦት ሙዱዕ እንዴ ጸበጥነ ማጽአምኩም ህሌነ። ሰልፍ፣ ዶር ወሳይል እዕላም ወተዋስል እጅትማዒ እትሊ ዘመን ጎነ እት ሐንቴ ለትብል ርእስ ለዳሌ ዘዐት ሰእዮብ። ካልኣይ መውዱዕነ፣ ቅድየትነ ሲያሰት ተ ሚ ቅድየት ውጁድ እት ሐንቴ ለትብል አርእስ፣ ምስል እስታዝ መሐመድ ኖር ሸምሲ፣ እስታዝ አልሐሰን እብራሂም ጅሜዕ ወእስታዝ እብራሂም ዑመር ለገብአት መቃበለት እግል ዮም ሓምሳይ ወነደንጎበ ክፋል። መታብዐትኩም ዲብ እንሴ እብ ዘዐት ሰእዮብ እግል ነንብት። ዶር ወሳይል እዕላም ወተዋስል እጅትማዒ እትሊ ዘመን። ሰኪን እብ ክልኤ ለትፈንተየ መናፍዕ ሸርሕወ። እት እደ ምጅርም ምን ትትከሬ አርወሐት ተአበዴ፣ ወእት እደ ዶክቶር ምን ትትከሬ ህዬ ሕሙም ተሓየ ልትበህል። እትሊ ዘመንነ ህዬ፣ እለ ተርጀመትለ አስክ ወሳይል እዕላም ወተዋስል እጅትማዒ እትጅህት ህሌት። ፈድል ተጠውር ተክኖሎጂ ዲናት ዎሮት ዳመር ብድልት ህሌት። ዎሮትከ እት ምግሳዩ እንደ ሀላ፣ መዕሉማት ወአክባር እዲና እኩዩ ወሰኒሁ፣ ሐሰቱ ወአማኑ እብ ስሁለት ረኩብ በሀላ። ለመስኡልየት ምጅተምዖም ለልሽዕሮ፣ ቀዋዒድ ወቀዋኒን ወሳይል እዕላም ወተዋስል እጅትማዒ እንዴ ታብዐው፣ ሴፈ ዕልም ወተጠውር ልትዐንደቆ፣ ከገበይ ዐማር ወምስተቅበል እበ ለሄሮ። ጠቢብ አፍካሮም ወመስኡልየት ምጅተምዖም ለኢከስሶም ህዬ፣ ደላሊክ በዳ ወሞት ለህንድጎም። እተ ሰነት 1974 እት ደውለት ሩዋንዳ ለዝያድ 800,000 አርወሐት ሸዐብ ሰብ ደሐን ለአብዳ ሐርብ ገባይል ሁቱ ወቱትሲ ዶር ወሳይል እዕላም እቱ፣ ወዝያድ ህዬ ለእብ RTLM ለልትአመር፣ እተ ዶል ለህይ እብ ሕኩመት ሩዋንዳ ልትመለክ ለዐለ ራድዮ ወተለፍዝዮን ዶሩ፣ እት ፈነ ሸዐብ ለትኬለመ ክም ዐለ፣ ተእሪክ እዲነ ስጁል ሀለ። ክነ ክም ዮም ተዋስል እጅትማዒ ጥዉር ምን ለዐለ ህዬ፣ ዝያድ ወትኬለመ ለልብሎመ ህለው፣ ወለአማንመ ህታታ። እግል ዲክታቶርይን ሜርሐት ድወል ቅብለት አፍሪቅያ ወዐረብ፣ አቅሩዶም ክምሰል ልትነቀል ለወዳ እንትፋዳት ወሐረካት ሸዐብ፣ ደቅብ ክምሰል ለህለ እግሉ ወእንዴ ጨቀጠ ክምሰል ተርፍ ለኢገብአ እቡ ሰበብ፣ ተጠውር ተዋስል እጅትማዒ ወወሳይል እዕላም ክምሰልቱ፣ እስባታት እስክ አዜ ልትርኤ ሀላ። ለእግል መደት ረያም፣ እብ ዲክታቶርይን ሌጠ እንዴ ትመለከ፣ ክርን ወንሳል ሸዐብ ላግም ለዐለ ወሳይል እዕላም ሕኩማት ህዬ፣ ዕምሩ ለሐጭር ሀላ። ዲብ ናይነ ኤረትርይን ምን እንርኤ ህዬ፣ ለእግል መደት 20 ሰነት ትሰመዕ ለይዐለት ክርን ሸዐብነ፣ ምን ሽርሐት መጺጸቱ ወመሻክሉ እንዴ ሐልፈ፣ ለዲብ ኤረትርያ ዝማም ሕክም ጻብጥ ለሀለ ንዛም ዲክታቶር ግድም ከፌከ እግል ሊበሉ ቃድር ሀለ። እሊ ዛልም ንዛም፣ ዶር ናይ ተዋስል እጅትማዒ ምን አመራቱ ህዬ ተጠውር ኢንተርኔት እስክ ቀደም ክምሰል ኢልብል ዋዲሁ ለሀላ። ኤረትርያ፣ ምስል ሕውናሀ ዲብ ሕዱድ አማክን ለህሌት ሸበከት ኢንተርኔት፣ ወለ እብ ሳትላይት እግል ለአትዐሬ ለቀድር ቃናት፣ እብ ለትፈናተ አግቡይ ዲብ ኤረትርያ ክምሰል ኢልሰመዕ እግል ልውዴ ስካብ ባዲ ምኑ ሀላ። እሊ፣ ዲብ አስመረ ዝማም ሕክም ጻብጥ ለሀለ ሕክም ዛልም፣ እብ ሰበት ጭዉይ ሕክም ስያሰቱ ወምን እስትዕማር ጋነ ለተአከ ጽብጠቱ እብ አላፍ ለልትዐለቦ ሸዐብና ወዝያድ ህዬ ሸባባት እት ልጁእ ሰበት ህለው፣ ምን ተጠውር ተክኖሎጂ እዲነ ልትባሸሮ ህለው። እሊ እት ለዐል ለትሀደገ ኢጃብያት ተጠውር ሀለዮት ተዋስል እጅትማዒ ወወሳይል እዕላም ቱ። ቀባል እሊ ህዬ፣ እኪት ወሻክፈት ገበይ እንዴ ጻብጣ፣ ኤረትርዪን እብ ዲን፣ ቀባይል ወመናጥቅ እንዴ ፈናታ፣ እት ሕድ እንዴ ትፈረረው ሕድ ክም በልዖ ዋዲሆም ሀላ። እሊ እብ አፍራድ ውሑዳም ሐሽምት ገብእ ለሀለ ፊራሮ ባዳም፣ እት ለትኬለመት ደረጀት እንዴ ኢበጽሕ፣ ጨበን ርምቦ እግል ልግበእ ሰብ ገጽ ወዕሉማም ውላድ ዐድ ፊራሮ ሕበር እንዴ ወደው፣ ሸዐብ እግል ለአፍህሞ መርሐለት ለትጠልቡ ዋጅብ ወጠኒ ቱ። ክእነ ለመስል ወሳይል እዕላም ወተዋስል እጅትማዒ፣ ሸዐብ እስክ ልብ ከሬ እቱ፣ እብ ሸፋግ ለኢተሐየ ሽንርብ ሰበት ለሐድግ፣ ወክመ እት ለዐል ዛክራመ ለህሌነ ርዋንዳ እት ሐርብ አትሕድ ወፈነ ሰበት ዳረከየ፣ ምነ እብ ሐርብ አትሕድ ልትቃመድ ለሀላ ሽዑብ ተጅሪበት ካፍየት ህሌት ገና። ሐሰት ሐቆ ደጋገመት አማን መስል ክመ ልትበሀል፣ ለእብ ከብዶም ሌጠ ለልሐስቦ፣ መስተቅበል ሸዐቦም ወደውለቶም ለኢከስሶም፣ ለወዝዕዎ አክባር ወመዕሉማት ሸዐብ ኤረትርያ ልብ እግል ልክርእ ዲቡ፣ ወክሉ ልትበህል አማን እንዴ አምሰለዩ እግል ኢልሽቄ ቡ አትፋዝዖት ለአትሐዘ ሀላ። እሊ ክእነ ለመስል ወሳይል እዕላም ወተዋስል እጅትማዒ፣ እብ ሑዳም ሰብ እኪት ወእብ ለሀበት ብዕዳም እግል ልንበሮ ለጀርቦ ሌጠ እንዴ ኢገብእ፣ ዲክታቶሪይን እት ክርሲሆም እግል ለሐጦ ወውሕደት ሸዐብ እግል ልሽተቶ ለልትነፍዕ እቡ አብሳር ቱ። እሊ ህዬ፣ ሸዐብነ እንዴ ፈሀመ ወሐቴ እዴ እንዴ ገብአ፣ እብ ሐቁ እግል ኢልጣልብ ወንዳል ሳብት እግል ኢልሀሌ እሉ፣ እብ ደያናት፣ ቀባይል፣ መናጥቅ ወሉቃት እንዴ ትፈናታ፣ ሐቴ ክልመት እግል ኢተሀሌ እሉ እንዴ ትበህላ ለልትሐሰብ አከይ አፍዓል ቱ። እት ፌስቡክ፣ ትዊተር፣ ዩትዩብ ወብዕድ እግሉ ለመስል፣ እብ አስማዮም ወገጾም ለኢልትአመሮ፣ እብ አስማይ አድብር፣ መናጥቅ፣ ዕጨይ ወሐይዋናት እንዴ ትሰመው፣ ዲክታቶር ለለሐምዶ፣ አሽቃል ባዳ ወመካይድ ጀብሀት ሸዕብየት ክም ተጠውል ለልርኡ ዮም ለአለቡ ህለው። እሎም አስማዮም ወአስማይ አበጅቶም ለአፍርሀዮም እንዴ ተሐበዐው፣ እግለ እብ አስማይ አማኖም አስክ ሸዕቦም ሐቂቀት እግል ትብጸሕ ለልትጋደሎ እት ለአትካፍኦ ነብሮ ህለው። እሎም እንዴ ተሓብዐው፣ ሸዕብየት ወበዐል ገጸ ዲክታቶር ለለሐምዶ፣ ክምሰልሁመ ሰውሪይን እንዴ ትመሰለው እት ሳሐት መዓረደት አምበሌሆም ብዕድ እግል ለህሌ ለኢለሐዙ፣ እት ሰፍሓቶም ክም ዲክታቶር እስያስ ለልትሐመዶመ፣ አባይ ሸዐብ ኤረትርያ ንዛም ጀብሀት ሸዕብየት ክምቱ እት ለአምሮ፣ እግሉ እንዴ አዝመው ምኑ፣ ሰካኪኖም ለድድ ንዛም ጀብሀት ሸዕብየት ብጉሳም ለህለው ልልስሕሎ ወዲቦም ቅደት መሸንገል ለገብኦ፣ እብ ስሜት ሸዐብ ኤረትርያ ሐተ እንዴ ኢለአወቁ፣ እብ ሸዐብ ሐምዴ እግል ልርከቦ ለፈቱ፣ እብ ስሜት ኤረትርያ ምን እዴ ዲክታቶር እግል ነሐርራቱ እንዴ ልብሎ፣ ህቶም ወለ ዲክታቶር ሐተ ፍንቲት ሰበት አለቦም። ኩሎም ሸዋጢን ወሳይል እዕላም ወተዋስል እጅትማዒ ክምቶም፣ ሸዐብ ልብ እግል ልክሬ እቶም ወጅብ። ሐሳብ መትንስየትና፣ ዶር ወሳይል እዕላም ወተዋስል እጅትማዒ እትሊ ዘበን እት ሐንቴ ለትብል አርእስ ዱሉይ ለዐለ ዘዐት ሰእዮብ ተ ለአሰመጸሐኩም ወዲብላ ታመት ህሌት። አፎ፣ አፎ፣ አፎ ትክና ምን ሕድርምና። ምዶል፣ ምዶል፣ ምዶል ትገብእ እንካይድ አፍያትና። ሐቆ መሪር ግድላ አማት ግል ትትፈረጅ ትክላ። ሻነት ዕንባባ ሓምል ገሮባ ርሒብ ከሌባ ዶልካ ሽቦባ ጋናይ ተሃባ ሰኒ ዕቆባ ዲብ ሰብአ ብሎሳ ስራያ ምኖሳ ስራያ ምኖሳ። አያ ህለው ስነኔ መሳኒት ከድረም አያ ህለው ዐይለ ሰንያ ሰበረ ለጃምቦ አክያራ እዴካ አብረረ። አያ ሀላ ገዛሆም ደረሳ ኩርያ። አያ ሀላ ኺድኮም ሰሓቆ ትልህያ። አያ ሀላ ድግደጎም ክስተት ወሶምያ። አያ ሀላ ተምሽየት ሸነን ጽርግያ አመካ ወልያ። ሻነት ዕንቦባ ሓምል ገሮባ ርሒብ ከሌባ ዶልካ ሽቦባ ጋናይ ተሆባ ሰኒ ዕቆባ ዲብ ሰብአ ብሎሳ ስራያ ምኖሳ ስራያ ምኖሳ። ከፎ ሀለ በዐል ወቀይ ሐረስታይ በዐል ተሳይ። ከፎ ሀለ ሸቃላይ ምን ለህበቱ ክራይ። ከፎ ሀለ ለጥጉብ ወመስኪ ሸዕብያይ። ከፎ ሀለ ኖራይ ሕብሩ ለቀጨብላይ ለነጻፍ ብላይ። ከፎ ሀላ ንገባን አክረ ወሰልፋ። ከፎ ሀላ ሻይብ ዳሩ ለተርፋ። ከፎ ሀላ ሽንጉል አኑየት ለከርፋ። ከፎ ሀላ ንኡሽ ለሰክብ ሕቋ ሰከይቱ ከልፋ። ሻነት ክቡዳ አክያራ እት ከብዳ። ዱራ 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 ሞርቶ ሕዱዳ። ዱራ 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 ሞርቶ ሕዱዳ። ኬረን ሰእዮብ። መርሐበ ብኩም ሐይሳም መተንስየትና፣ ዲበ ሐልፈት ሳምን ራብዓይ ክፋል ናይላ፣ ቅድየትና ቅድየት ሲያሰት ታ ሚ ውጁድ እት ሐንቴ ለትብል አርእስ ምስል እስታዝ መሐመድ ኖር ሸምሲ፣ እስታዝ አልሐሰን እብራሂም ወእስታዝ እብራሂም ዑመር ለወዴናሀ መቃበለት ራብዓይ ክፋል ቅዱም እግልኩም ዐልነ። ዮም ህዬ ሐምሳይ ወነደንጎበ ክፋል እግል ንቀድም ቱ። እትለ ሐምሳይ ወነደንጎበ ክፋል፣ ዲብ አተዋሱል እጅትማዒ ፍንቲት፣ ብዝሓም ህለው፣ እብ መናጥቅ ወእብ ቀባይል ወእብ ሉቃት ናይ ፍላን ወፍላን እንዴ ቤለው ለልትሃገው ህለው። ፈለመስአለት ላዝም፣ ኩለን ምጅተማዕ እግል ልትሓረባ ለቡ ምንማተ፣ እንቱም ከናሽጢን ዶር ናይኩም ወላ ዶር ናይለ ናሽጢን ሚ እግል ልግበእ ቡ? አወል ዲበ እግል ንትሃገ ለመሰለት ወእምርታ በስ፣ ላኪን ዶር ናይለ ናሽጢን ሚ እግል ልግበእ ቡ? እበ ምን ነንበት ሐይስ እስታዝ እብራሂም ዑመር እበ ከእግል ነንበት። طيب، السلام عليكم ورحمة الله. أولا ለሰበብ ለመዋዲዕ ዲብ ፌስቡክ ብዙሕ ንርእዩ ህሌና። ፌስቡክ ልግበእ ወለ ኩሉ ተዋሱል ሶሻል ሚድያ፣ ለአንظመት ለዲክታቶርያት አስለን እዲቱ ለቡ ለትነብር። ያኒ ተናፉር፣ ጀሳሰት፣ አሕቃድ፣ መሻክል፣ ፍንጌ ለገባይል ልግበእ አው ያኒ ወለት ገባይልመ ሚ ገብእ፣ አልሙሂም መሻክል እት ሙጅተመዕ። ሙጅተመዕ ላዝም ልትፈናጠር፣ ሙጅተመዕ ላዝም ያኒ ሐይድ ለአቤ። ስቀት ዲብ ሐይድ ከም ኢረክብ ወዱ። እሊ ቱ ለቡ ለልዓይሾ። ሸዐብ ሐይድ ጸብጠ ምን ገብእ፣ ሸዐብ ዲብ ሐይድ አዕተመደ ምን ገብእ፣ ውሕደት ረክበ ምን ገብእ፣ ስቀት ረክበ ምን ገብእ ዲብ ሐይድ፣ እለ ከም ነሃየቱ ተ ለአምር። ዐሻን ኪደ እሊ መሻክል ናይለ ቀባይል ዲብ አይ አካን ንርእዩ ዲብ ኤረትርያ። ያኒ ዲበ ሙጅተመዕነ፣ ዲብ ሶሻል ሚድያ ልግበእ፣ ዲብ አይ አካን፣ ዲብ ገሃዊ ንትገሴ፣ ዲብ አይ አካን ገይስ ላዝም መሻክል እጅትማዒ ጸንሐ። ቀበልየ ልግበእ፣ ወለ መናጥቅየ፣ ወለ ዲንየ፣ እሊ ሸዐብ ላዝም ፈነቅር ወዱ ህቶም ዲበ ሱልጠት እግል ንንበሮ። ፈእሊ ቱ ለልሐስል፣ ለሸባብና ያኒ ዲበ ሶሻል ሚድያ ዳይመን ላይፍ ፈግሮ አው ከትቦ፣ ክለ መጅሙዐት ቶም። ለመጅሙዐት ለሐቴ አወል ናይለ ንዛም ተ፣ ናይለ ሕዝብ ለሓክም ተ። ፈእሎም ዳይመን እሊ ነዓራት ለቀበሊ ዳይመን ህቶም ቶም ለሐሩሱ። ወሕነ እሊ እግል ንደገግ ምኑ ብና። ካልእ እግል ንሳዕዶም አለብናኒ፣ ያኒ እሊ መዋዲዕ እግል ለአንተሽር። ያኒ ሰሮም ኦሮት መሰለን ዲብ ገቢለት ፍላን ተሃገ ምን ገብእ፣ ዲብ ገቢለት ሐቴ ተሃገ ምን ገብእ፣ ያኒ በደል ማ እተ ሰፍሐቱ ከትቦ እግሉ ሼር ወዱ ዲበ ሰፍሐቶም ወዲቡ በልሶ። ማ ዓርፍ ህቶም ለገረድ ሚ ቱ፣ ህቱ ይምክን ለነፈር ዝያደ ያኒ አመ ተፋዑል እግል ልርከብ ዲበ ሰፍሐቱ ይምክን ወድዩ፣ በስ እብለ ጠሪቀት እለ ህቱ ያኒ እግለ ነፈር ከድሞ ሀለ። ያኒ በዲር ሕነ ከረ ተስፋጽዮን እሊ ኢነአምሮም። ሕናቱ ለነሸርናሁ። ኖስነ ያኒ ኦሮት በደል ማ እተ ሰፍሐቱ በልስ እግሉ ሼር ወደ ዲበ ሰፍሐቱ ወዲቡ ከትብ። ፈልነፈር ዝያደ ለአንተሽር፣ ለቪድዮሃቱ ለአንተሽር። ወእሊ ዲብ ሚ ለአስር፣ ማ እሊ ቱ ለእግሉ ለሐዝሎ። ያኒ ለፍትነት በደል ማ ነቀስና፣ ዲበ ሰፍሐቱ በደል ቀስን፣ ዝያደ ተአንተሽር። ዲብ ሰፍሐት ፍላን፣ ሰፍሐት ፍላን፣ ክእኒ ሙሻሀዳት ረክብ፣ ነፈር ለአሽተህር፣ ለመዋዲዑ ለአንተሽር፣ ወዲበ ሙጅተማዕ ለአስር፣ ወእቢ ወከራህየት ወመሻክል ወዲብ እሊታት ነአተ ገብአነ። ፈእሊ መዋዲዕ ለግኒሪ ምኑ ብነ፣ ያ ኢነዐልቅ ዲቡኒ፣ ያ ዐለቅነ ምን ገብእ ዲበ ሰፍሐቱ ቱ፣ አካኖት ሸሩ ልክረዕ እተ ሰፍሐቱ። በስ፣ ያኒ፣ እብለ ጠሪቀት ለንርእያ ህሌና፣ ያኒ፣ ለእስትክዳም እግል ፌስቡክ ልግበእ ወለ ትዊተር እብ ጠሪቀት ኸጠእ ነስተክድሙ ህሌና። ህቶም ለፍትነት ነሀሩሰ ወሕነ ዝያደ ከማን እነሽረ እግሎም ገብአነ። ፈእሊ ቱ፣ ፈህቶም እግል ልንበሮ ወዱ ህለው፣ ወሕነ ህኒ እብ ጠሪቀት፣ ያኒ፣ ዐደም ፈሀም እቡ እንሳዕዶም ገብአነ። ፈህቶም እሊ ኩሉ፣ ያኒ፣ ከም ድድነ ወዱ ህለው እግል ነአምር ብነ፣ ወከፎ ከም ነሓርቡ እግል ነአምር ብነ በርዱ። ሰላም። ኡስታዝ አልሐሰን። ጠይብ፣ አነ ለመስአለት ኮርየ መስለከ። ለቀድየትነ ዘ ዋድሐት ዲብ እንተ፣ ቃእድ ተሐዜ ህሌት፣ ሜርሓይ። ያኒ፣ አዜ ምሳል እግል ሀበከ፣ እሊ ሸዐብ ኤሪትርየ ኩሉ በረ ለሀለ፣ 6 ሚልዮን ቱ ኤሪትርየ ኩለ ቤነ ምን ገብእ፣ ለበረ ሀለ 3 ሚልዮን ቤነ ምን ገብእ፣ ጣለመ ምን ኤሪትርየ ፈግረ፣ መዕናሀ ለንዛም ዳየገዩ ወለወድዕ ዐጅበዩ ወሕርየቱ ኢረክበ ወፋግር ሀለ። ማዕሩፍ ቱ። ጠይብ፣ ክእነ እንተ አዜ ብከ እሊ ኩሉ በረ ለሀለ መዕናሀ እግለ ንዛም እንደ ዓረበ ወእግለ ንዛም እንደ ከርሀ ፋግር ሀለ። በስ ሚ ለሐዘ ሀለ? ቃእድ፣ ቅያደት አልረእይ አልዓም ለልትበሀል ሀለ። እኑ ለአዳም ወጅሁ። ረኤከ ምን ገብእ ዲብ አስዩቢ ሐስለ እሊ። እሊ መሐመድ ጀውሀር፣ ያኒ ለኦሮሞ ወለአስዩቢን ዕሙመን፣ ያኒ ሽቱታም ዐለው። እብለ ሙዓረደት ወእብለ ሽወየ ወእብለ ሙዓረደት ሙሰለሐት እንደ መጸ ወጀሀዮም፣ ወምን አምሪከ ለወደዩ ሽቁል እዕላሚ ወሽቁል ሲያሲ ዐበ ዐለ። ጅዝእ ከቢር ምን አተግይር ዲብ አስዩብያ ብልሙናሰበ እሊ መሐመድ ጀውሀር ዶር ዐለ ዲቡ። አዜ ሕነ ቀድየትነ ቃእድ ተትሐዜ ህሌት። ቃእድመ ኦሮ ሚ ገብእ፣ ምሽ ደሩሪ ኦሮ እግል ልግበእ። ጅሀ፣ አዜ እለ ሕነ መሰለን እት መጅልስ ወጠኒ ንትሃጌ። እሊ መጅልስ ወጠኒ ለተቅውየቱ ቀዊ እግል ልግበእ ወእግል ልተርድ መስለሐትናቱ ኩሉ። ኩል ኤሪትርይን መስለሐትናቱ ለመጅልስ ወጠኒ ዔብ ሀለ ምን ገብእ ዕዩቡ እግል ነርእዩ ወእግል ንሻርኩ። ወያኒ ሓጀት ሰኔት ወደ ምን ገብእ እግል ንሻርከ ወእግል ኒበል ወላሂ ለመጅልስ ወጠኒ መውቂፉ ክእነ ዐለ ወክእነ ሰነ ዐለ። ያኒ ላዝም፣ ያኒ ክመ እንሱር አኻከ ዛሊመን አው መዝሉመን ለልትበሀል በ። ፈሕነ እለ ቀድየትነ አዜ እሊ ተሸቱት ለሓስል ዲብነ ሀለ። ያኒ ኦሮከ እብ እትጃህ፣ ንሸጣ እብ እትጃህ፣ ለስያሲይን እብ እትጃህ፣ ወኦሮከ መዋቅፉ እትጃህ፣ እሊቱ ለሰበብ ለእስትምራር ናይ እስያስ። ብልሙናሰበ፣ እሊ ጅሁድ እላ ምን ትትወሐድ እስያስ ሐተ መልገ ልትገሴ ኢኮን። አዜ አነ እግለ ንሸጣ እለ እብላ፣ እሎም፣ ለልዑድውየት ናይ ጀብሀት ሸዕብየት ፊል ካርጅ ለህሌት ብተሕዲድ፣ ከሊ ባለክ ሶሻል ሜድያ ዶል እምብል፣ ዲብ ኤሪትርየ ለህለው ጀብሀት ሸዕብየት ኢኮን ለናቆሹ ለህለው ወለወዱ ለህለው። እሎም ለበረ ህለው ቶም ፊል ካርጅ። አዜ ምግል ንውዴ ገብእ፣ ምግል ንውዴ ወጅበን። ህቶም ንዙማም ቶም። ወጅሀ ቅያድየ ሐቅ ቦም፣ ትወጀሆም ለተዕሊማት። እሊ ሰበት ቦም ህቶም ዝያደ ልትረአው። ያኒ ህቶም አዘ ርኤከ ምን ገብእ እት ሶሽል ሚድያ ህቶም ለነቡት ለመውዱዕ። ምን ኬን ለእሻረት መጽእ ወህቶም እትሊ ካርጅ ሀለው መጅሙዐ ምኖም ህቶም ወሐቆ ሕነ ግራሆም ወመጽእ ረደት ፍዕል። ዳይመን እላ ተለትቀትለነ ህሌት። አዜ ሕነ ለትሐዜነ ሚ ቱ እብ ልብል ረአየ እንተ ለሱአልከ እሎም ሶሽል ሚድያ ህለው ሚ ነሲሐት ተህይቦም ልብል ዐለይኮ ለሱአልከ ነሲሐቼ እግሎም እሊ እግል ተአንተብሆ ብኩም። መውዱዕ ናይ ሉቀት ዲብ ዶል ንትሃጌ፣ መን ክም እንቡተ ሀለ እግል ተአምሮ ብኩም። መውዱዕ ናይ ዲን ዲብ አዘ ለንክል አዮም፣ ኩሉ ናይ ትግራይ አንተ፣ ሀነ እለ አንተ፣ ኩሉ አንተ፣ አዘ ዲብ መውዱዕ ናይ ሉቀት ወዲን ዲቡ ልትሃገው ሀለው። ፈእንቱም እንደ መየዝኩም፣ እግል ለመውዱዕ እንደ ርኤኩሙ እግል ትመይዞ ብኩም። እሊ አልመጅልስ አልወጠኒ። አዘ ዲብ እሊ መጅልስ ወጠኒ እንደ ልትሃገ ለአዳም፣ እሊ መጅልስ ወጠን አሕሰን ሲገት ተ፣ አሕሰን ሓጀት ተ እግለ በጽሐነ ዲበ መዓረደት እምብል ይህሌነ ያኒ። ላኪን፣ አው ህተ፣ ያኒ አክር ከላስ ሐቆሃ ይሀለ እምብል ይህሌነ ያኒ። ላኪን አፍደል ሓጀ እግል ለአተፍጎት ተ ለቀድረው ለኤሪትርይን። ኤሪትርይን አዜ ኦሮ ያኒ፣ እብ እትጃህ፣ ያኒ፣ ክልኦት ሕዝብ ምስል ለአተፍጎ ቀድሮ ይሀለውነ። ያኒ፣ ዮም ሌለ እዛዐት ወደ ፈጅር አርበዕ እዛዐት ገብአ። ትልፍዝዮን ወደ ሐምስ ትልፍዝዮን ገብእ። ላኪን አልመጅልስ አልወጠኒ ዐለ አልአቀል፣ ያኒ፣ ፊሁ ከያናት አሳስየ እተ ሙዓረደት ትትበሀል ምን ዮም ተአሰስ ለሙዓረደት እስክ ዮም ቅወ ሙአሲረ ፊሃ። እሊ ሙነዘማት ሙጅተመዕ መደኒ ልእምቡል ለሀለ ዲቡ። ፈእሊ መጅልስ እንተ እንደ ሃጀምካሁ ያኒ፣ ለንዛም ከድም ህሌከ። ለእኑ ንዛም አልፍ ሕሳብ ወደ ምነ መጅልስ። እንተ አዜ ከሙዓርድ፣ ሕነ እምበይ እኮ ለአይ ኤሪትሪ በረ ዐዱ ሀለ፣ ኸላስ ሙዓርድ ቱ፣ ለእኑ ሙትደርር ቱ ምነ ንዛም። አዜ እንተ እሊ መጅልስ አድዐፍ ሓጀት እግለ ትወደ ሚ ተ፣ እንተ ከናሽጥ። ለሰዋነ ልሰ እተ ናሽጢን ሀለ ኢኮ። እንተ ከናሽጥ እግለ ትወደ፣ ያኒ ሸርከ ክራዕ። ሸርከ ክራዕ በስ፣ ግሊ፣ ሸርከ ክራዕ። ወለመጥሉብ ምንከ አክተር ቱ። ክመ መራትብ አልአምር ቢልማዕሩፍ ወነህይ ዐኒል ሙንከር ተ ኢኮን፣ እኑ ቢየዲሂ አው አድዐፍ ሸይ፣ እንተ በስ እሊ ክመ እንተ ቤልካ ኡስታዝ ዑመር አቢብ፣ ሸርከ ክራዕ ምኑ። ይግአታ፣ ያኒ እንተ እግል ትሳህም ሐዜከ ምን ገብእ እሊ መጅልስ እጅትማዕ ወደ፣ ነድወት ወደ፣ ሓጀት ሰኔት ወደ። አዜ ሕነ ምን ትፈሀም መስለካ? ለመጅልስ ኢተአንተቁዱ ወኢትትሃገ እቱ እምብለ ላ፣ ብልዓክስ፣ ለመጅልስ እንተ ከጠእ ወደ ምን ገብእ ከጠእ ሌከ እብ ጠሪቀት፣ እብ አደብ ወእብ ጠሪቀት ሰሊመ። አስነ ምን ገብእ አስኔከ እግል ቲበሉ እግለ መጅልስ ዋጅብካቱ፣ ለአኑ ኩለ ለሙዓረደት ለአሳስየት ለትትበሀል ለህሌት፣ ዲቡ ህሌት። ያኒ ምን ሙታበዐች አነ እለ አዜ፣ ኦሮ ምን እሊ አዕዳእ ለንዛም ለበረ ህለው ሓጀት ልብል። አዕዳእ ዲብ እብል መዕነ ምነ ዑድውየቱ፣ በረ ለህለው ህግየ ልብል ሙዓረደት ኩሎም እት ፈናድቅ ዐለው። ዮም ሌለ ምነ ሙዓረደት ቤን አልቃሂረ ወከሰላ ወከርቱም ወድወል አልጅዋር ዲብ አብያት እጃር ወኩለ ትምኔቶም እምንየቶም ዲብ ኤሪትርየ አካን ቀብር እግል ልርከቦ። ዲብ ገብእ፣ እትሊ እት ከሰለ ዲብ መቃብር አልሐሰን ወልሕሴን ወእትሊ እት አልቃሂረ 6 ኦክቶበር ወሊታት ልዳፎነ ሀለው። ኦሮ ልብለካ፣ እተ ፌስቡክ ከትብ በስ፣ ሙዓረደት አልፈናድቅ ወግራሁ 100 ዋሕድ ሐተ ፊህማም ኢኮን፣ ጠዋሊ እተ መውዱዕ እሊ ወዱ። እሊ ለአይ መውዱዕ ለልትናቀሽ እተ ሳሐት። አነ አዜ መዋዲዕ ብዙሕ ሀለ ወተሃጌኮ ቱ። ኢዛዓት ለትከወነየ፣ ከእብ ሰበብ ህጁም ናይ ጀማዓት እምበል ፈሀም መጅሙዓት ናሽጢን፣ ዮም ሌለ፣ ያኒ ሐር ለአቅበለየ ኢዛዓት ወትልፍዝዮናት ብዙሕ እምበር አስማይ እንዴ ይእሰሜ። እሊ ክእነ የጀማዐ ሕነ ለንዛም ህቱ መውዱዕ ህቱ ለአነብቱ ሕነ ግራሁ፣ እንዴ እንፍህም ወእንዴ እንፈጥን ግራሁ ለአቅራድ ናዩ እንከድም ሀሌነ። እሊ መዋዲዕ አዜ ዮም ለእናቀሸ ሌነ መውዱዕ ለሉቀት ወመውዱዕ ዲን። አዜ እለን ክልኤ ዮም፣ እለን ክልኤ ዮም ብተሕዲድ መውዱዕ ትግራይ ሐቆ አንተሀ ናቁሹ ለህለ ወለአንበትዎ አሽኻስ ነአምሮም ማዕሩፊን ሙወጀሂን ተውጂህ ሙባሽር ምን ንዛም ቶም። ፈያ አኺ ናሽጥ፣ አይ ናሽጢን ወብዛት እንቱም ለናሽጢን ረቢ፣ ያኒ ንዕመት፣ ንዕመ ምን ረቢ፣ ምን ረብ ልዓለሚን ተ፣ ያኒ ሙሽተሪኪን ብኩም ወሰዳቃት ብኩም ወአዳም ሙታብዒን ብኩም። እለ ንዕመት እለ አው እለ ወሲለት እለ ዲብ ኼር አስተክዱመ። ያኒ ዲብ ተውዕየት፣ ዲብ ሓጀት ለሙጅተማዕ ለትነፍዕ። ወበዕዴን ደሩሪ ኢኮን ኩለነ ሲያሰት እግል ንሽጌ፣ እሙር ሀለ፣ እሙር ኸይርየ ህሌት። አዘ እትለን ክልኤ ዮም ለሐልፈየ መሰለን፣ ሑነ ዐለ እንዴ ሐመ እብ ዐደም፣ እብ ዐደም ግሩሽ ናይ ዕላጅ እንዴ ኢረክበ ሙዓናቱ ለዮም بعد يوم يعني تزيد ለህሌት። عندنا መዳርስ እትለ አልቃሂረ እብ ዐቢ ረኪብ ደዓም መዳርስ፣ አጀኒት ድራሰቱ ለአካርመ ሀላ። እሊ ኩሉ ሀላ ዲብ እሊ አስተፊዶ ምኑ እሊ ለወሳኢል እግለ ብኩም እሎም ለዲብ ዩቱብ ለሙታብዓት ለብኩም እብል፣ እግል ኩሎም፣ ሐውነ ለናሽጢን ያኒ። ሹክረን አኹና ዑመር። ተማም ኡስታዝ ሸምሲ። ወላሂ፣ ከማ ኡስታዝ አልሐሰን ወኡስታዝ እብራሂም የምክን ህግየ ለኩለ ለትትበህል እግለ ናሽጢን ወተፌስ የምክን ተሃገው ዲቡ ገሌ፣ ያኒ ብዞሕ ኢሐድገው እግልዬ እግል እትሃገ ዲቡ። ላኪን አነ ዳኢመን እክርር፣ ያኒ ነሲሐትነ እግለ ኑሸጣእ ከማ አልሐሰን ልብል ለዐለ ሙአኸረን፣ ያኒ አነ ኑሸጣእ ለዲቡ ዛህራም ህለው፣ ከቲር ምኖም እብ ደው አክደር ምነ ንዛም ህቱ፣ እላ ክልመት እላ እግለ በሎ አዳም እብለ ሽቅሉ፣ ያኒ ሽቁል ናይ ሙኻበራት ዐቢ ቱ፣ ናይ ደውለት ለትሸግዩ፣ ያኒ እሊ ግሩሽ ናይ ጀብሀት ሸዕብየት ኩለ ዲብ ምትገይስ ህሌት፣ ናይ ደውለት፣ ናይ ቢሻ፣ ናይ ደሀብ ቢሻ፣ ኩለ መዋርደ በለድ ኩለ ዲባ እስትኽባራት ለካርጅየት ዲብ ትገይስ ህሌት። እሊ ሄኒ እግል ሚ ቱ፣ እግል ዕምሩ እግል ያኒ በቃእ ናዩ እግል ለአሪም እንዴ ቤለ ተ ለንዛም ዶር ከሕነ ክል እብ ገሌ ሸቀናከ ቱ ጠብዓን ፍርሰት ነህይቡ ህሌነ። ፈዳኢመን አነ ወስየቼ ከመ ህቶም ቤልዋ የምክን ሸባብ፣ ለወስየት ናዮም እግለ ሸባብ ወስየ ካነት ሙሂመ ጅደን። አነ እግለ እግል አዲፍ ዲባ ይሐዜ ላኪን እብሎም ኤሪትርያ ሚ ቱ ቀባይል ወሉቃት ያኒ ኤሪትርያ ከም ነፈር ሕነ ሕነ? ያኒ ኤሪትርያ ቀቢለት ሐቴ ተ። ያኒ አክተልፍ አኬ ወሴኔ ቀቢለት ሐቴ ተ ኤሪትርያ። ላዝም ንትዓመል ብአኑ አሸዕብ አልኤሪትሪ ሁወ ቀቢለ ዋሕደ። ፈዐሻን ክደ አነ እሊ ፈሀም እሊ እቡ ወዴኮ ምን ገብእ፣ አነ ዎሮ ምን ቀቢለት አው ምን ቀውምየት ብዕደት እግልዬ ተዐየረ እንዴ ቤልኮ በደል ዲቡ እሊ ወዴ፣ እንሳን ጃህል እንተ፣ እብ እንተ ቤልካሀ፣ አነ ሐቴ ኢገብእ ወገቢለቼ ሐቴ ኢትገብእ ወላ ቀውምየቼ ሐቴ ኢትገብእ፣ ወእብ እንተ ቤልካሀ አነ፣ ያኒ፣ ውጅሀተ ነዘርየ እትጃህ ቀቢለትከ አውመ ናየ ቀውምየትከ ኢቀይር። እንተ ጃህል እንተ፣ ፊ ነሃየ እንተ ምን መስል፣ ያኒ ህቱ አከ ምን ገብእ፣ ፈየምክን ህወ ይኩን መድፉዕ ምን ንዛም። ከእለ ዳኢመን ንብል ንሓልፍ፣ ያኒ ለፍርሰት ኢንሀቦም። ሕነ እብ ምን ንትዓመል፣ እብ ኤሪትርያ ቀቢለት ሐቴ ቀቢለት ተ። ወኦሮ ሀደፍነ አደሚ ልግባእ እሊ ንዛም እግሉ ንቅተለዕ። እሊ ንዛም ምነ ምድርነ ሕነ ሸዐብ፣ ያኒ፣ ታሪክ ልሽህድ እግልነ፣ ኩለ ብጡላትነ፣ ለማ እስትዕማር፣ አያመ እስትዕማር ለወዴናሀ። ፈከምሰል እለ ዐዋሊ እግሎም እሎም በቃያ፣ አማ ምሳሌ እግል አክርብ ሐደ ይህሌኮ እብ ዕየር ናዮም። ላኪን፣ ያኒ፣ ናስ ሙለገጢን፣ ያኒ፣ ናስ እስለ ኡሱል ለአለባት፣ ያኒ። ወመሽኩክ ፊ እንትማኦም ፍዕለን ለኤሪትርያ እሎም ኩሎም ለዲብ ኤሪትርያ ሰሉጣም ህለው። ካልእ ለመጅልስ ከመ እግለ ቤለ መሰአለት ተ መጅልስ ለመዘለት ለሔስት ተ ወላዝም እበ ልትተህሌ ህሌት ወህተ ለትብሉ ኩሉ ለጊስ ኢኮን ህግየ ጠብዓን ከመ እግለ ለአፍሀመያ ኡስታዝ አልሐሰን ለገስድ ዐለ። ለሚቱ ለገስድ እግለ ቤለ ያኒ ለሀደፍ ለርሳለት ለእግለ እምብል ህሌነ። ለመጅልስ ሕነ ከም ስኒን ሸታት ዔሽነ፣ ሸታት ዔሽነ። ሕዝብ አልፍላኒ፣ ልሕዝብ አልኤ፣ ወልሕዝብ አልኤ፣ ወልሕዝብ ለአመት ኩለ ሸታት ዲብ ዔሸት ወስያስ እቡ ነብር ዐለ። አዳም አጅተሀደት በዲር ሓጀት ናይ ተጀሞዕ ሀምጠት በርዱ ካን ብድሓም ይአተው ዲበ ካን ፊ ጅዙእ ከቢር፣ ተሓሉፍ ሀምጠው በርዱ ضموا فيها أكبر። الآن مجلس يمكن يكاد كل الناس المؤثرين في الساحة الإريترية كتنظيمات، كجهات منظمة كلهم ዲብ እሊ ተሐንተ እሊ መጅልስ ህለው። እንዳ አፍካሮም ኩሉ ሐተ እንደ ገብአት ኢኮ፣ ላኪን ለሀደፍ ለረኢሲ ክም እሊ ንዛም ግን ንንሰ። ሕነ ጠይብ መጅሊስ ክምሰል እሊ ኩሎም እሎም እብ እክትላፋቶም ሐተ መዘለት ገብአነ እንደ ቤለው ለገይሶ ህለው፣ ላብድ አልሕፋዝ ዐሌሁ። አይ ነፈር እንትቃድ ቡ፣ ለእንትቃዱ እግለ መጅልስ ተውጂህ ልግበእ፣ ልምጠእ ከልወጅህ። አይ ነፈር መዘለት ብየ ይአቴኩኒ ለቤለ መርሐበ ልትገሴ ወልእቴ። ፊ ነሃየ ሐቴ ኢደነ ገብአነ። ኩሉ ሸዕብ ኤሪትርያ ለትመስል እነ ገብአት፣ እለ መዘለት እለ እግል ንፈርጥ ዲበ አለብነ። እብ አነ ፍላን ይዐጅቤኒ እንደ ቤልኮ፣ ኤሪትርያ ናይ ኩለና ተ፣ ከመ እግለ ኩሉ ተወጁህና ተ፣ ከእለ መዘለት እለ ቡቱ፣ ያኒ ለሀደፍ ለናየ ሕፋዝ ዲበ ህታተ። ያኒ ወእሉ ለሹብሃት እተ ሚድያ ለጠልቆ ህለው ወለአዳም ሸቅሎ እበ ህለው ካልእ ዲበ አቅበልኮ ምን ገብእ፣ ከቲር ምኖም አደ ከሸፍናሁ፣ ያኒ ክም ምኑ ዛብ ሰሩ ኖሱ ዓምል ፊሀ እን ሁወ ሙዓርድ፣ ወፊ ነሃየ አደ የምክን ለአሕዳስ፣ አሕዳስ ናይ ትግራይ ከሽፈቶም። ያኒ ስያደ ወጠንየ ወከላም ሊታት ለልብለ ህለው ከቲር ምነ ናሽጢን ضد ንዛም መስሎ ዐለው መዋቅፎም ቀየረው። ለአኑ ንዛም በዲር ክእን እግል ዶር እሊ እግል ልተህለው ሐዘዮም፣ ወአደ ፊ ነሃየ ከላስ ያ ምስልየ አደ ገድም እትጃህከ ሐድድ ቤለ፣ ውራቅ ናዮም አንደደ አስለን። ፈደ ዛቱ ሐተ ለንዛም አማን ለቡ ኢኮን። በዕድ መራት ያኒ ሁወ ዛቱ ሙምክን የሕርገክ። ፈዶረ መዓርድ መስል ልብለከ ወፈጅር። ፈሕነ ነሕዘር አይ ሺ ለልትበህል አነ ላዝም መርሐለት ናይ ወዓይ እንወዴ ወለሙጅተመዕነ ምን እሊ አዳም ለክን ትወዴ ህሌት ዲበ ሳሐት እሊ ኑሸጣ ሐተ ላዝም ንመይዝ ሀለ እሊ ናሽጥ ቤ ወዓይ፣ ናሽጥ ቤ ሀደፍ እኑ ኤሪትርያ እግል ሕርየተ እግል ትርከብ፣ ሕርየት ልእንሳን ወሕርየት ሙማረሰት ዲሞቅራጥየ እግል ትርከብ ለናድል ህላቱ፣ ወለ እንታ ዶር መዓርድ መስል ለቤለዩ ለንዛም። ጠብዓን እሊመ ኦሮ ምነ ሸቅሉቱ። ፈሕነ እሊ ኩሉ ለልሐስል ህላ፣ እሊ ኩሉ እለ ኤሪትርያ ለትቀስማ፣ ለእንሽቃቃት ለትወዴ፣ በልበለት ለትወዴ፣ ምነ ሀደፍነ ለትሸንክፈነ እግል ነአሪመ ብነ። ወሐቴ እደነ ገብአነ ርሳለትና፣ ርሳለት እኑ እንሻአላህ አልዐውደ አው ኢለ ደውለ ዲሞቅራጥየ ኩለነ ለነቀብለ፣ ኩለነ ለእንከድመ፣ ኩለነ ለንሳወ ዲበ፣ ኦሮ ሽብር ምነ ካልእ ዝያደት አለቡ። ኤሪትርያ ናይ ኩለናተ፣ ሰኔት ኩልነ ሰኔነ፣ አኬት ኩልነ አኬነ። ኤሪትርያ በዴት ምን ገብእ ኩልነ በዴና። ፈብታሊ ለሀደፍ ናይና ለእንትማአቼ ለሸክስየት ወለአህዳፍ ናየ ለሸክስየት ምነ አሬምኮ ተኩን አልሀደፍ አረኢሲ ኬፍ ሕነ እሊ ወጠን ለደመጽላ ግን ንሓፍዝ ዲቡ ብና። ንሓፍዝ ዲቡ ምን ኩሉ ሺ፣ ንሓፍዝ ዲቡ ምን አባይ ወንሓፍዝ ዲቡ ሐታ ምን ፈታይ ለትመሰለ አባይ በርዱ ህላ። ፈመርሐለት እለ ምን ሓልፈ እብ ፈሀም ወእብ ወዓይ ወእብ ተአኒ ወዐደም እስትዕጃል። ኦራ ንትዓየሬን ፍላን እንደ ቤልኮ ገቢለቼ ተዓየረ እንደ ቤልኮ ክት አሽጣሕ ወአነ ሐተ ንየቼ ሰኔ እንደ ገብእ ህቱ እለ ለሐድድ ዲብ ህለ ነፈር ግሜ ለአስተፍዘከ ለአስወእ ማ ፊክ እግል አፍግር ምንከ። ፈሐኮሃ እላ ተ ዐሻን የክሽፈክ ለናስ ሹፍ እሎም ግንሖ ሕድ ባልዕ ዐለው እሊ እግል ልትበህሎ። ፈከማ እግላ ቤለው ሸባብ ለፍርሰት እለ ነሓልፈ ዲቡ በደል ሼር እንወዴ እግሉ ወልዋሕድ ሀ ቤሌነ ትበል። ከቲር ምነ ባጥል ፊ ታሪክ እበ ሰተረ ሚተ ለአዳም አስለን ሰትረቱ። አዳም ፍርሰት ይሀበቱ እግል ልብጠሕ እግላ አዳም ለዘመት እለ። ፈዐሻን ክደ ንሕነ እሎም ፍርሰት ሕነ ነህይቦም ህሌነ። ለቤለ እተ ሰፍሐቱ ርደድ እቱ ወኑሱ፣ ያኒ ጠመሱ፣ ማ ትዲሁ ፍርሰት እኑ ያኩድ ሼር ወያኩድ ሹህረ ዲ። ወሹክረን ጀዚለን ሰላም። ሹክረን። ኢንሻአላህ፣ ወቅት ሓር፣ ጠብዓን ብዝሕ ሓጃት አዳም እግል ልናቅሽ ቀድር፣ ወእንቱምመ ህኒ ነሻጥ ሲያሲ ወነሻጥ እጅትማዒ ዲብ ህሌኩም። ፈሹክረን እስታዝ እብራሂም ዑመር ወእስታዝ አልሐሰን እብራሂም ወእስታዝ መሐመድ ኑር ሸምሲ። ሹክረን። ሐይሳም መተንስያትና ቅድየትና ቅድየት ሲያሰት ተ፣ ወቅድየት ውጁድ እት ሐንቴ ለትብል አርእስ ዱሊት ለዐለት መቃበለት፣ ምስል እሎም ሎም ሰመ ጸንሐኩም ናሽጢን፣ እስታዝ እብራሂም ዑመር ወእስታዝ ሐሰን እብራሂም ወእስታዝ መሐመድ ኑር ሸምሲ ዲብለ ታመት ህሌት ሐምሳይ ወነደንጎበ ክፋል። ፈደሐን ወሰላመ። ትረከባ፣ ለሰምያ እም ብሩድ ፋርስ እግለ ከለባ። ንወቅላ ስሜታ ወነርእዮ ትግባባ። እሊ ቀዲም ወዳያ ደም ሸባብ ረከባ፣ ነተምንያ እም ብሩድ ፋርስ እግለ ከለባ። ንወቅላ ስሜታ ወነርእዮ ትግባባ። እስኪ ቤላ ለልብዬ ደርብ ሻምኪ ሀርከታ፣ እንቲቱ ስራይ ድጌ ወእድንያ ለዘታ፣ ዴሪክ ሻምኪ ቀትሌኒ ልብዬ እኪ ምን ፈታ። እስኪ ቤላ ለልብዬ ደርብ ሻምኪ ሀርከታ፣ እንቲቱ ስራይ ልብዬ ወእድንያ ለዘታ፣ ዴሪክ ሻምኪ ቀትሌኒ ልብዬ እኪ ምን ፈታ። ንጉስ ሀላ መንደላይ መሬሕ ሀላ ወዋሌ፣ እግል ወቀይ ልዳሌ፣ ሆርየው ወተው ግንዳሌ፣ ለአምራ ገበዩ ስለለባ ልዳሌ፣ ኢለኖ ከሰብ ቀብል ምን አርሰቱ ዲብ ዋሬ። እሊ ባትክ መንደላይ ሾከት መርክ ወተዋይ፣ ዐንደል ሶመ እግል አባይ፣ ምናት ሽፍሩ መንህባይ፣ አፍያቱ ይትዋለባ፣ አስክ ከደን ወረባ፣ እግል ዐምሩ ሞዳያ፣ ገብራ ወላ ዐሊባ። ተንሲኒ ክቡዳ እብ ጀላኪ ዜነባ። ሀሌት ምሮቼ አዚክ ሰኔ ላዘባ። እብ ኬራ ሻምኪ ትልብየ ሔላ። ተንሲኒ ክቡዳ እብ ጀላኪ ዜነባ። ሀሌት ምሮቼ አዚክ ሰኔ ላዘባን። እብ ኬራ ሻምኪ ትልብየ ሔላ። እብ ኬራ ሻምኪ ትልብየ ሔላ። አስተንሲኒ ክቡዳ እብ ጀላኪ ዜደባ። ሀሌት ምሮቼ አዚክ ሰኔ ላዘባን። እብ ኬራ ሻምኪ ትልብየ ሔላ። አስተንሲኒ ክቡዳ እብ ጀላኪ ዜደባ። ሀሌት ምሮቼ አዚክ ሰኔ ላዘባን። ኬራ ሻምኪ ትልብየ ሔላ። እብ ኬራ ሻምኪ ትልብየ ሔላ። ሐይታም መተንስያትና ናይ ዮም በርናምጅና እግል ነአትምም አክባር እግል እድገምግልኩም። እት ፍንጌ ቅዋት ትግራይ ወፍንቲት ቅዋት አቅሊም ዐፈር ሐርብ ገብእ ዲቡ ለሀላ ደዋይሕ እቱ፣ ሐምስ ኤረትርዪን ላጅኢን ክም ቀተለው መነዘመት ምጅልስ ቅራን ሐበረት እት ልብል ሬድዮ ሪና አከደ። እሊ እተ ዲብ አቶብያ አቅሊም ዐፈር ለሀላ መዐስከር ላጅኢን፣ እት ዮም 3 ፈብራይር ለገብአ ዘብጥ ሐምስ ኤረትርዪን ላጅኢን ክም ቀተለው እቱ፣ ውቅልት መፈወድየት ላጅኢን መነዘመት ምጅልስ ቅራን አትአመረት። እሎም እስክ እለ ሀውየቶም ለኢተአመረት መሰልሒን እት መዐስከር ቦርሐሌ እንዴ አተው፣ ብዝሓት አንሳት ክም አቅጠጠፈው ወሙምተለካት ክም ዘምተው ለእድንያይት መነዘመት እባ ምን ላጅኢን ለረክበተ ሐብሬ አከደት። ዩናይት ኤችሲአር እት ዮም 18 ፈብራይር እተ አፍገረቱ ሸሬሕ፣ ምስል ሕኩመት አቶብየ እንዴ ተዓወነት እታ መዐስከር ለህለው ኤረትርዪን ላጅኢን ሰደይት እንሳንየት እግል ትብጽሖም ጅህድ ወዴ ክም ህሌት አፍሀመት። እት አቅሊም ዐፈር እት ፍንጌ ቅዋት ትግራይ ወፍንቲት ቅወት አቅሊም ዐፈር ለሐርብ እስክ እላ ባርድ ክም ይሀላ ልትአመር። ቅዋት በሐር ኢጣልያ እተ ሐልፈየ አምዔላት ሐድ 600 ላጅኢን ምን ብቆት ተሪቅ ክም አድሐነዎም ወሳይል እዕላም ሐበረየ። እሎም ምዋጥኒን ለትፈናተየ ድወል ላቶም ላጅኢን፣ 59 አግሩዝ ክም ህለው እቶም፣ ወለበዝሐው ምነ አግሩዝ ሬፍዓይ ክም ዐለው በዐል ንሳል ቅዋት በሐር ኢጣልያ ሐበረ። እትሊ ወልውል ውዝላም ለትሓበረት እቱ እኪት ሓለት ጀው፣ ለላጅኢን ሳፍሮ እበን ለዐለው ጅላብ ነኣይሽ እንዴ ሳበረያ፣ ለላጅኢን ብቆት ሻበቶም ክም ዐለት ተአመረ። ምን እሎም ኩሎም ዎሮት ሀውየቱ ለኢተአመረት ላጅእ ክምሰል ሞታ ቅዋት በሐር ኢጣልያ ሕብርት ህሌት። ሓይሳም መተንሴት ክርን ሰእዮብ፣ ለእግል ዮም እዱልያሙ ለዐልና በርናምጅና ዲብ ልተምም ሀላ። መታብዐትኩም ወመሻረከትኩም ዲብ እንሰኤ ጅምዐት ሓሪት እንሻአላህ እብ ብዕድ በርናምጅ እግል ነምጸኩም ቱ። አስኩ ደሐን አስምኖ።